မင်္ဂလာပါရှင်ယနေ့ကျမဖျက်ပြပေးမယ့်ဝတ္ထုလေးကတော့ဆရာတင့်တယ်ဘာသာပြန်ထားတဲ့မူရင်းစာရေးဆရာမစစ်ရီကယ်ဆမ်နာရဲ့ဖင်ခီးဆိုတဲ့ဝတ္ထုလေးရဲ့အပိုင်း38ကိုဆက်လက်ဖျက်ပြပေးသွားမှာပဲဖြစ်ပါတယ်ရှင်နားတော်တာဆင်ကြပါအောင်ရှင်တော်မီလေးကျမအာကြည့်၍ခိတတွေကပြုံးမိရောင်နေရာကကောင်းပြီလေအဖွားကြီးလာအောင်ကုဆောင်မယ်မတကာကားကိုတနအိမ်မိုင်80အထိတပီးမောင်းရယုံရှိတော့မပေါ့ကိုကတော့လမ်းမှာပတ်အိပ်ရပါစီတော့လို့တကောင်လောက်ကြာရင်ကားလဲဆက်ကောင်းအိအောင်နားမလို့စိတ်ကူးထားတာအေးလေထားပါတော့အဲအဖွားကြီးမမာတာကိုတော့ကိုဆရာဝန်မျက်စိနဲ့အင်္ဂါရုတ်ဖန်ရတာဟာတီကောင်ပေါင်းလဲမဟုတ်ပါဘူးပဲ့ရဲ့ကိုကိုတိတ်ပြီးလက်မနေပါနဲ့ပြီးတော့မြို့ကြီးကိုကိုတို့ပြန်ရောက်ရင်အဖွားကြီးအတွက်ဒီမြို့ကဘဏ်ကိုကိုဒေါ်လာ2000လောက်လွှဲထားလိုက်မယ်လीတလကိုဒေါ်လာ40ဆိုရင်အဖွားကြီးအတွက်ပူတော်ပူအောင်မယ်ကဲစကားမရှိပါနဲ့တော့ပတ်ရလာအင်ကိုသွားကြဆို့ဟူပြောလိုက်ပြန်သဖြင့်ကျမမနားစွင့်သောနှလုံးဖြင့်အနာပြုံးပြုံး၍ဩတော်မီတော်မီဟူသာညီမိပါတော့သည်သို့တော့တော်မီခေါ်ရာကျမအိမ်စုပ်ကလေးတို့ကသူ့ကိုခုံသွားခြင်းမှာဘာပြုလို့မှမသိပါဖွားဖွားနေသူ့ကိုမျက်နှာချင်းဆိုင်မပေးရတလို့လို့လဲရှိပါသည်နှုံရှာသောကို့အချီကိုအပြုကလေးတယောက်ဤစိတ်ဖြစ်လေရှက်တက်တက်ဖြစ်နေပါသည်ထို့ကြောင့်မိမညာဖြစ်ထူးကိုတမျိုးရည်လေးနှင့်သုံးရပြန်မာတော့သည်ကိုင်းမတော်မီရဲ့ကိုတို့သဘောပါပဲဒါပေမဲ့ကိုတော်မီကိုပြကျင်သေးတယ်ကိုအခုအမှုနိုင်ခဲ့တဲ့အင်ကြီးကိုကိုလိုက်ပြကျင်သေးတယ်လာကွေအရှိမကြပါဘူးကိုတို့အင်ကြီးကိုလည်းကြည့်ပြီးပြန်လာတော့ဖွားဖွားရောက်နေလောက်ရောပေါ့အဲ့ဒီတော့မှကိုအဝိတီသိရင်ပြောပြောဆိုဆိုနဲ့နှုတ်ဆက်ပြီးလစ်ပါမယ်ဟုတ်လားကိုလေနောက်လိုက်ရမှာဖွားမျက်နာကိုအပြောင်တက်ရတဲ့တတိမရှိဘူးစရာတိလားကဲလာအင်ကြီးစီကိုတွားရအောင်ဟူခက်ပီပီတမင်လို့ရတော်မီအားခေါ်ရပါ၏ဤတွင်တော်မီလဲဟက်ခနန်တရှက်ရေတန်ထွက်၍အမေမင်းအာဃတ်တတိပါပဲကွာဒါလာရုံးတက်ပြီးအမှုဆိုင်ဝင်တဲ့လူဟူသဘောတကျပြော၍ကျမအားကျုပ်ခနန်းနှခန်းချင်းဆုပ်လိုက်ပြီးမှရုတ်တရက်မြကုန်းရှီကအလိုဟုသူ့ကိုအင်းကြီးအတွင်အိတ်ကိုလက်နှစ်ဖိ၍ဆန်းလိုက်ပါသည်ကျမလည်းဘာများပါလဲဟုအံ့အားသင့်၍မဆုံးသေးမီပင်တော်မီဤရှိနေသောမြကုန်းများမှာပြန်၍ပြည်လေလျက်မျက်လုံးများရည်ကနှုတ်ခမ်းတွေပါပြုံးလာပြီလျင်ကဲသွားစုပ်ပတ်သူအမှုနိုင်တဲ့ပစ္စည်းတွေပြပြီးကိုကိုကြွမလို့ကိုကွာဟုတ်လားအင်းကြည့်ရအောင်မပေါ့ဟုပြောရင်ကျမ၏ပခုံးကိုဖတ်လျက်ကြောက်ဖြူဆိုင်ကြီးရှိရာသို့ရှီလန်းကလေးအတိုင်းလျှောက်လာခဲ့ကြပါသည်တော်မီရေစရာရီပြိုးစားပြူလာအောင်ဆိတ်ရှလက်ရှာအနေကျနေသည့်အတိုင်းကျမမကအင်းကြီးကိုပြပြီးသည့်နောက်ရှီတွင်ဘာလို့ရမီကိုမတိတတ်တိုင်းနှုတ်ခမ်းကပြုံးယောင်ပြနေသည့်နှင့်မြရင်ဝရင်ကစွန့်နှစ်ကြီးရှိပါသည်ယခုတိုင်အောင်တော်မီကိုပေးရန်ကျမမဘယ်အဖြစ်ကိုမှတထစ်ရှဆုံးဖြတ်၍မရသေးပါကပ်ပလီတို့ဤအသက်နှစ်သွေးနှစ်ဆယ်ရနေ၍စောက်လုံထားအပ်သောကြောက်ဖြူဆိုင်အင်ကြီးသည်တစ်ပင်ပင်စီများ၏အကြားမှမမမမတ်ကြီးရက်လျက်တင်းမာသောမျက်နှာထားကြည့်ဖြင့်ကျမအားမျက်မှောက်ကျုပ်ကကြည်နေသည်ဟုထင်မိပါ၏ကြောက်အုပ်တစ်ချက်လည်းရင်ကပ်ပလီတသက်စရိယသလောက်ရက်ဆက်လာသောဤဖြင့်ဆောက်လုပ်ခဲ့သောကြောက်ဖြူလေကားတဲ့များကိုနင်း၍အင်ကြီးအတွင်သို့ဝင်ခဲ့ရသည်၌ကကျမမှာအလိုလိုချိုးချမ်းသလိုလက်ပြံမတတ်နိုင်ရှိနေပါတော့သည်တော်မီကကြီးမားလာသောစီစိန်ခံကြောက်ဖြူဆန်အင်ကြီးကိုကြည်ကဒီလောက်ကြီးတဲ့အင်ကြီးမှာမိစီမီတယောက်တည်းနေတာအောင်စရာပဲဟေးပတ်အတိလာ
ကိုတော့အတော်အံ့ဩတယ်တည်ရင်ကြီးထဲမှာပတ်တယောက်ထဲအင်ကြီးချင်းအဖြစ်နဲ့နေတာကိုကိုငင်းချင်းစမ်းတကွာဟာဟာဟာအင်းခြေခက်ကလူတွေဟာတဲပြီးနိုင်ငံအင်အားကိုဖြုံးနေလူတွေဒါလောက်ကြီးတဲ့အင်ကြီးကိုစောက်ပြီးအခန်းစစ်အောင်မှာလူမနေနိုင်တဲ့ဥစ္စာအလကားနေရာလဲဖြုံးတစ်စီလဲဖြုံးကိုတော့တကယ်လူချောက်ရောက်လောက်စီးနိုင်တဲ့ပေါင်ချိန်သုံးလုံးကျော်လေးတဲ့အေးရမမော်တော်ကားကြီးပေါ်မှာပေါင်တ
อภิเปยามิเฉิงนิกะลาติแทนิกะลาบิตะเพจาวดูมะเป็นตงจินลาบาบิเอ็งเอาแท้တွင်จม่ห่ล่ยฤตอมีอาปะบาอีสันโชปียงโชจากองจ้วยย่านกองตริษันอีโกမျိုးစုံတို့ရှိတော့အခမ်းအဖိုးတံပจิกาမြရှိတော့ပจิခံ ဝတ္တိဆဇဝဲကရထိုင်ဘီရိုပကံစီများဖြစ်ပြည့်နေတော့ထမင်စားကံကြွေတဲ့ပကံခွက်ရောက်များကိုဘီရိုများညစ်တို့မိကအလှပြတာတော့အခမ်းစသည်တို့နှစ်တကွမိဘဝမကြံလိုက်ပြကအဖြစ်ပေးရမိအချိန်တို့မရအောင်အချိန်ဆွေးနေမိပါ၏တော်မီလဲဖန်မီဆွေကြီးများမီးလင်းဖို့အဝကြေကြီးများကိုကြည်ရာ ဟုခေကတော့ဒီလိုအိမ်ကြီးမျိုးပိုင်မှအထက်တန်းစာတိသာပေတာကိုပတ်ရအစီကံတွေဘလောက်များထားလိုက်ရမလဲမပြောပါနဲ့တော့ဟုပြောလိုက်ပါသည်ပြောပြီးမှသူစကားမှာကပ်လီကြီးကြုံများအကြောင်းကိုပြောမိတယ်လို့ဖြစ်နေကြသူရှက်ရှင်ရေးမိဟန်ဖြင့်ကဲပါကွယ်ပတ်ရအပေါ်ရက်ကိုတက်ပြီးကြည်ကြပါစို့ဟုကျမ စိတ်မချမ်းမသာမဖြစ်စေရန်ချက်ချင်းစကားလိလွဲ့ပြစ်လိုက်ရှာပါသည်ကျမမှာမူကားသူစကားကြောင့်ကပ်ပလီဘိုးဘေးဘီပင်များ၏အကြောင်းကိုတွေးကစိတ်မချမ်းမသာဖြစ်ဖို့အရှိန်မြင်မရကျမသူကိုဘာအဖြစ်ပေးရမည်ကိုပင်ခက်တထက်ပို၍ခံနေပါတော့သည် เจวจีมาลาโตหลีกาจีโกเนี่ยวตาตะยอกค้าโกตะยอกผ่ยฤตะเคจาบายีตะเคยาไนโตมีทีอกั่วอกั่วถะนี่โตวัตติชะตาหลีกาเลยันโกชีโมเมสิเมียภิจีบาทีหลีกาโกโซเมียโกจมะเนยามะมะติจมะอิสิทธิ์တွင်หลีกาติเมียโกนี้ฤตะเคยาทีมา တော်မီအားအဖြစ်ပေးရမိအချိန်ရှိရသို့တက်ခေရခြင်းနှင့်မရှားဖြစ်လျာဥပမာကျန်းကျန်းပြရလျင်ပြိုးစင်တက်ရသောတရံခဏစ်ပင်သူမယောင်ရှိနေပါတော့သည်ကျမတော်မီအားပေးရမိအဖြစ်မှာကျမနှင့်တော်မီတို့နှစ်ဦးစလုံး၏ကံကြမ္မာကိုဖန်တီးမိအဖြစ်ပြီတကားအိမ်ပေါ်ထက်ရှိမှုရကော်စောထားသည့်အခန်းစာဖတ်ခန်း ဧည့်သည်များအတွက်အိတ်ခမ်းစသည့်ရှေ့ခေတ်အထက်တန်းစားတို့ထပ်အပ်သောအခန်းမျိုးအထွေထွေကိုလိုက်ပြရင်းအချိန်ဆွေးနေမိပြန်ပါ၏တိုမီကအခန်းတစ်ခုကိုဝင်ခဲ့သည့်ခဏ၌ပင်လက်လူစပယ်ကြည့်ရကအခန်းနာပါပတ်ရဲကဲနောက်တစ်ခန်းကြည့်ကြအောင်စို့ဟုတ်တခန်းထက်တခန်းမင်းလောကစောတိုက်၍လာပါ၏အမှန်မှာတိုမီခမ်းများ၏စိတ်တွင် အပြန်ခရီးမိုင်၄၀၀ကျော်ကိုအချိန်မီပြန်နိုင်နှင့်ထားရခဲ့ရပြန်သောလူနာများကိုပါတွေးတိုးနေရှာမည်ဖြစ်ပါသည်ထို့အပြင်သူစိတ်ကူအတိုင်းအပြန်ခရီးတွင်ကျမပါပါမီဖြစ်၍မြို့ကြီး၌ရောက်တော့အခါနေရာထိုင်ခင်းရှာထားပြီးကိုပါတွေးကအချိန်လူ၍နေဟန်ရပါသည်ကျမတွင်ယခုအထိ သူအားပေးရန်အဖြေချပြီးမရသေးသည့်ကိုကသူမသိရှာလေ။သူနှင့်ပင်နောက်ဆုံးပြစီရာအခန်းဖြစ်သောမစ္စအီမီအခန်းသို့ရောက်ခဲ့ကြပါ၏။အဲ့ဒါပဲတော်မီမစ္စအီမီရဲ့အခန်း
Akanwarin, Ido, Jama Pyo Yi, Domini Akandwindu, Wingejado Akari, Jama Ma, Yingwe Paladi, Pitoyabai. Miss Amy Akedo, Eyaji Maga, Apo Ma, Eyapo and Ninu Yang, Tutu Gipi, Pomatinzian, Dita Janazwa, Pontaliashi. Jama Yimesi Remu, Nishi Lamia, Tusulayado, Jesu Chinjia. ที่ยังมีไม่พิเภกไม่นานไอ้ยาบริเลี้ยงงาก้าจะมาตัวปงลาปงลูกปงไก่มูลูกูเนื้อลุงจีจะเว้นเนี่ยอาเก็คขัดตัวมิสอิมิกูมียังตัวลูกพี่ก้าซีเมชันตามีบ้าจะคู่อาคาตุขมยาก้าเนื้อมีตาลิงเจนยิเคบิโรดีไอ้ยานี่ด้วย สิอ่างเงี้ยวกุกุกลีงูตุทันิชาบายสิบีรูมาเลอติอาชาโตไปเลยเปียเปียกเวลุนจีอติกูสาวนิบารุดีมิสเอมีอพยพวากรีกาลาบิงเกโตแมนิงโกมามูกามพอลุดีอลาเปจูอสุมยากูกามุชงเลยเมตุมัลโลอคันดาวดวงยัดจีนิบาย อาการป่วยจริงๆแต่เข้มไม่ที่จะเชื่อใจยังจริงๆอาจจะต้องพูดเสียงดูมิสเอมิโกจะมาเตรียมมีไว้ทุกเช้าพี่นิสวาเกรินซีโตกล่าวแก่มีบิลเลย์เกรินได้งูพายุเกรินได้หนุ่ยกำมีกาสวิมนิสวาพี่อีกอย่างจีกูจีนมีไว้อาการเป็นลมหัวใจล้มว่าสิ่งตรงนี้ไว้ โดมิเลอาคังอุจิยามะลาตาสังเบตุขจิบาดีดีชิบินาวเปียนลาเรเกรินไดไนกังซายุยเซเลมจีนันดูจะมาอีปะโคมยากูอตาอายาลาหุยอาเปดีปะมาพุยยูชาบาดีกายตัวจ้าบาสุเปย์อาคังรีสุมิมาโฮลาหูอาพีพีเตเตโคชาบาดีจะมามามู Miss Amy Ayajigo, Miado Akama, Shipihahu the Miarugu, the Yi Pian Yi Boga. Banyanha, Banyan Babebo, Go Wago, Tisashima Bo. Who, Miss Amy Biodado, Scatu Go, Nare Nai, Ja Yang Yang, Pinibai. Miss Amy Isaga Adain, Jamai Pawago, Tisasando Api. โดมีอาจะมาสาดีกูลาจีสิกาพบยาบีพิบายดูสินเลยจะโดมีดีจะมาอาสิไม่เปียปุยลินเนโตกรุณาทลายบินเสด็จทัชเวนเลียสิบายจะมาโดมีอาอยู่จีบายเสียชาบายจะมาโดมีอาอยู่จีเสียชาสวาพี Tommy Inaudu Layan Ashenja Lababi Jama Lai Baromi Jama Tommy Ni Kingy Mani Naiba Toja Tommy Badu Lega Nyi Alulu Wila Yinga Ke Tommy Gugu Kodami Suragaro Hubabi Gue Guru Balu Nilu Balu Shima Hu Milaya Tommy Le Deche Pyunda Lulu Buyaga Ko Yingriga, Pyobi Papa go by ye. Gule, Name Biao me, Pale, Name Biao, Guru, Alaska go dome, Huma, Bawate Pandiame, Dina Lema Niduido, Di Adayan credit you sarie, A ye turago, Kaminia mabe, Dido, Kujuzame, Pabama Mabune, Kujuzame, Pagoku Atalao Shibare gue, Pab Tapo Bido, Nanusia, Loka Mamashi Babu, who, Pyo ye. Jama Ninda Timwiswa Nanshaba Yi Domiga Jama Adre Asunza Di Sunza Shabaromi Jama Adre Ne Dubawata Kulongu Piaga Atitapan Pisa Miso Jama Jama Apore So Su Sayu Ne Delation Ziada Gangbabi Toja Domiga Lebingu Tanyu Paga แต่ละเรื่องเดินหน้าเรื่องยืดเรื่องยืดจะหนีดีกูใจมันนั่งเข้มยาดีพี่โดมีโดมีโอ้โดมีฮูดา
Mashi Masan Yimi Yin Nyanashin Atingalai Mi Bima Tu Yingwini Gong Shuga Aya Paya Mulai Mi Baro Di Do Mulai Di Kananai Tamayi Natengu Dazon Dakuga Kamama Sulaya Domi Yi Yingwin Ma Gong Kwa Yi Amma Matin Domi Yi Mianago Moga Chilai Mi Di Akana Domi Ga Dazon Dakugu Tariyane Hobya Mini Laida Keba Tipa O Kupya Mehu Yedan Nguinguini Biobi Chama Lam Yago Ata Aya Pi Da Pi Chama Le Nye Yi To Yaga Nam Le Naime Chini Mi Ba Di Ko Asa Grega Piamalu Ha Dien Yigo Pa Lebi Pialu So No Ma Ko Chamalu Paka Papa Ne Pisine Chwabi Ma Ko Gale Aja Makan Chamalu Ha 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 Kuna Paka Ne Pilai To Ma Kuyin Batego La Tao Bi Ko Dari Yare Tungura Ne Ko Se Kur Hara Glira Pia Doare Hu Tu Ajangu Tu Tapo Cha Dalu Ye Shun Yin Pio Ga E Adrin La Shu Yi Dasong Da Kugu Nai Ni Ba Di Yo Pinji Zan Chama Illa Duen Du To Mi Ga Gari Ba Eta Longu Te Lai Ba Di E Adrin Nai Ga Dasong Da Kugu Di Kulu Kulu Ni Shi Ni Ba Di ข้าจังจังอันวิโตมีอาแต่เช่เนี่ยล้วนแรงก้าจีไลมีเบียมาอีจีลีอ่ะเท่ากันฮะทบีจีจะมาอุ้มไปเย่จะมาเลยกะรีบ้าปอกาตาลันนี่พี่วิหนี่วิเซียนอ่ะจุ้งอ่ะคู่ลูกคู่ลูกพี่สิโก้ทบมาจีดีเบ่ไม่ยากอ่ะอาศัยเส้นจ้าจีนีบาดีกายแล้วเพี้ยยอโตมีมา ทุกปีสิ่งก็เปลี่ยนลุ่นนี่จะมาเล่นเส้นนี้ดีกว่าไม่ใช่ไม่ยึดพิลากาการีบ้าอีกลีกูจะเพ้จะมาอีกลับพ่อจะเพ้เพียงท่าเรียตากันบีน้องจะมาอีกลับพ่อจุดดูการีบ้าอีกอัดเดียมาปีสิ่งก็ต้องชาไล่บาดีจะมาอีกลับว่าบอริงเป็นอย่างอัดด้วยเย็นกันนะพิจารณาอีทุนเอาเล็กเนี่ยพิจารณาอีทุนเอาเสียงส่งพิจารณ์ด้วยตัวเปลี่ยนอี เรามีสาวขันสีดอเรามีเกลี่ยโดมิกาจะมาเล่นสีเจริญยามเนื้อเสือกูมีแต่เสียงหัวใจยิ่งเปลี่ยงกาจะมาจ้องยิ่งนิเจริญทุกอัตวินไอเทโดไล่ชูยี่ในเบียมาดีพัสมาโอโดมิอิลเล่นด้วยนายเข้าไล่ป่าวีลาดีกาตรินซาเชปันเอชูเปียบาดีจังเลียดา จีวินียาก้าดินสาพยาบาลมีอากูเทียนยุพัชิไลมีอีพยินพยินกาเป็นจะไม่องทาวดีจีเลนเดเทจีเลนลาบายจะเทเทคงยุนีโตยินดีเลยยินดีเทยินลาบายวิยุนีโตเสดีเลอันเนทไลลาบายดินสาพยาบาลอาลงูพยุปิโตอาคารินจะมาจงไลมีบาย ทุกข์ใครจันทร์จะไม่เป็นเวรด้วยสิ่งนี้ลินละสวัสดิ์ยิ่งอิมุตมิวดีจะพีพีนั่นลงเอ็มพีมีวิญญาณเกี่ยงลาบายทุกข์ใครจันทร์จะไม่วิเคราะห์มีอะไรด้วยตัวมีเนี่ยจะมารู้อีน้องยิ่งพิจารณาจีกูชื่นเชื่อไม่ใช่จุ่มเม่พิจารณาจีพีเช่นนั่งเก็บบารอดี โดมิโกเปียพิมันโตจะมาใส่ใส่เมียเมจิเจริเบียเชียวเคบารีพระรามยานเนี่ยเสียเวอุตจะเปาโตโยกาโกเควสิกุตาเลยเสียเวอาเควสิกุตาดีอาคามิญะเปียบามิตนีอาจารย์เจริญเสียเวงโกเอ็นโตคอยุยเควสิกุตาเลยเบี คนนั้นสังอาโตลาดาปียาอีเซียวมียานายเควสิกุตามิโซเลียมูเดบิอาเดชมาเมปียาบีดูดอเมริวิลาเซียวมาเซียวินทาวดาโตมัสเฮริซามามูเดบิอาเดชมาเมปียาบีดูดอเมริวิลาเซียวมาเซียวินทาวดาโตมัสเฮริซามามูลูนาเตียวอาอูอัตเจ้าเปาติโยกาโก
kwese kuda bejin aphe, dola ngwi ngarang tamane yashige bidi. Abejao, imya jima do kwese kuda gago yabadani, dauta Thomas Harrison di sinse aphe, dola ngwi huye sinta simya be maya, tuya di maga, paramya di talo pi. Paramya di Yapchatui asu aya, dolangui, ngarang tamane, damusila dihu, tiai. Toparamyago, tauta, Thomas Harrison a, sibu waka a pipi, biduma. Indube, siawengu koyu dumaho, midihuila, siyonwe, la yi, dayakuda do, luna daupi. Toluna ma, majami, a tule imbian, sinlong a yi. Mind the town to Kayigo Biandanga, Doctor Thomas Harrison, a cool atago can you yen, the mean that the lagedo, Andrea ma, Maharaja, so waji the upi, so waji ma, ada a yue atame, tea o mimi pia, ada an ego, loa se shazi yen, Doctor Harrison tenai, kuta lujin, chili di, Doctor Harrison tama, kuta lujin, Doctor Harrison in the Rema, so what he in Nipitu, Kula Tamakakusa Lady the Utama, the sin, in Riado, Tenna, Dwagabidi. Tu Jado, Paramia Lessa, Gabajo di, Siawun, Louis John, Quese Kudaga, Paramia, the law. Mirigan the Nangalo, Pianado. Kaunsang, the Rinsaching Asang Lurin, Tommy A, to Quese Kuta Bidi, Maharaja, Sobajiga, Paramyago, Lessang Bidi, the Remyago, Atabe, Atapa Kaunsim Yurune, Popiat Hadigo, Jama, Payabaro di, to again, the Kaundering Golemia Ajanai, the Rinsaji Donsang Lurin, Tapomya, Adidi, Popiat Haja Didi, Tapomyama, Sama la duena, Yaku Gainhalia Shinido, Paramyago, Anima, Kayi Etado Bone, Pai. Tommy E, Kodabai Boni Miale, Pai. The Bonwinga, Luna so Waji di, Eya Boma, Pion Pionji Lalanui, Lebinui, Naja Cheka, Siawo, Wayon Puji with Tado, Tommy A, Lasse no Sunny Bompi. Trains are Ranga. A two atabi pobiado, Tita Bondabo maga, Luna so wati, getting a nirin, Domini da qua, a shadu liado, bawindo, bongi bin pi, Tobonere, Domidi, Beremiago, lawabo nightinga, Gemra sido, capion bion, tini, boi auga, saramaga, Jenny, Enria so waga, Dauda. Thomas Harrison a paramya dalongu, jisu tindo athe ma aphi phi, lesang biyarin, lawe ma sa yu, Dr. Thomas Harrison, pagin pitu, Mr. Harrison, si o siya wenji, Dr. Pibu, luna so waji yi, meiswi tatigroji, Mrs. Vendavi, tami, Miss Clara Vindavido go, Ipon a die, Dwiadi. Hudo, Sarambi, P.E. Shinny Babi. Titi Shajadi, Shinny Babi. Shinny a bango, Inari, Yakin, Pubashi. Sala Yui. Satin bango, Samyo Jabaun Shin. Dola, Bawin. Api nasendu, the udio sirangu, tisu atu, nishivareshi. Begin long jong yi, say shanda, kuja majavazishi. Gondo niem yazwa, by signing javazishi.